དེ་ལས་སེམས་བསྐྱེད་ཚོགས་པ་དང་པོ་ནས་22པ་བར་དུ་བཞུགས་ཏེ་ཡོད་མཁན་ནི་སློབ་སྦྱོང་མཛད་མཁན་བདེན་པ་རང་ཡིན། དེ་ནི་ཆོས་དང་ཤེས་རིག་ལ་དོ་སྣང་ཡོད་མཁན་ལྷག་བསམ་ཅན་ནི་ཆོས་ཀྱི་གྲོགས་པོ་ལྷན་རྒྱས། དེ་འདྲའི་ཨང་དང་ནང་པའི་རྒྱལ་སྒོའི་སྐོར་སྐྱོན་ཧེ། ནང་པའི་རྒྱལ་སྒོའི་ནང་བཀོད་ཡོད་མཁན་ནི་ད་ང་དང་ཡོན་ཏན་གཞིར་གྱུར་མ་ང་དང་ཞུས་ནི་ནོག། ད་ཡོན་ཏན་གཞིར་གྱུར་མ་བོ་རྒྱས་པ་བོ་ཉེ་ཞའི་ནང་ལྟ་མཛད་དེ་ཡོད་ན་ཕི་ཏོག་ཆུ་ཚོད་8པའི་ཀ་ཟུམ་མི་ཀ་དགེ་བཤེས་ཚུལ་ཁྲིམས་བཟང་པོ་ལས་གསུང་བ་མཛད་ནོག། ཡེ་དེ་ཀ་ས་ན་མཛད་ད་སང་ངེ་འདི་ཀ་བསྡུར་བསྡུར་བསྡུར་ཚིག་འགྲེལ་ཞིག་བསྡུར་བསྡུར་ཞིག་བརྒྱབ་པ་ནོག་ཧེ། དེ་ཤོད་པ་དེ་བ་ངེས་ཀྱི་ངོ་ན་ཚིག་ཁོ་རང་ངོ་གདོང་པ་གཟིགས་ཏེ་དེ་མཁྱེན་ཅི་ཡོད་ཚེ་ངའི་ཚིག་ངོ་གདོང་པོ་ལབ་པ་ལགས་ས། དེ་བ་ཀྱང་རྒྱས་པ་བྱས་ན་མ་རྒྱས་པ་ཀྱང་ནོག། དེ་ཤོད་པ་སང་ད་ང་དང་འཚམ་པོ་ནི་ཞུས་ན། ད་ལོག་པའི་ཡུལ་ལ་གཡེང་བ་ཞི་བྱེད་ཅིང་། ཡང་དག་དོན་ལ་ཚུལ་བཞིན་དཔྱོད་པ་ཡིས། ཞི་གནས་ལྷག་མཐོང་ཟུང་དུ་འབྲེལ་བའི་ལམ། མྱུར་དུ་རྒྱུད་ལ་སྐྱེ་བར་བྱིན་གྱིས་རློབས་མོལ་ཏེ་འདུག་པ། དང་པོ་ད་ཞི་གནས་དང་ལྷག་མཐོང་ཟེར་མཁན་པོ་ཉེ་ཞ་མཁྱེན་མཁྱེན་པའི་ཀ་ཡིན་ནོག། ཡང་ད་ཡང་ཐུགས་རྗེ་སྐྱོད་དུས་ན་དེ་ཡང་དེ་ཡང་དང་དྲན་གསོ་ཡོད་ཐེབས་ཅེས་ཐེབས་པ་ནོག་ཡ། ཞི་གནས་ཞི་བར་གནས་པ་ཟེར་ན་ད་དག་ས་ང་དང་སེམས་པོ་ལུངས་པོ་ཙོགས། མ་ནེ་དམིགས་པ་ལྟར་ནི་དམིགས་པ་གཅིག་གཅིག་ག་མ་ནེ་སྐར་མ་གཅིག་ཡང་འདུག་པ་མ་ནོག། སྐྱོད་པ་སང་དེ་ལྟོ་སེམས་པོ་པ་དམིགས་པ་གཅིག་གཅིག་ག་འདུག་ཅེས་ལ་ང་དང་སྦྱོང་བརྡར་དང་སློབ་སྦྱོང་དང་སློབ་སྦྱོང་དང་ཅེས་ཐབས་མང་པོ་ཡོད་ཀྱང་ནོག། དེ་གཅིག་གཅིག་དབུགས་འབྱུང་ངོ་བས་ནོག། དབུགས་འབྱུང་ངོ་བ་ལ་དེ་ནི་པཱ་ལི་ན་ཨ་ན་པ་ན་ཟེར་ནོག། འོ་ཡ། ད་དུ་ག་ཟུག་ནོག་ཟེར་ན་ད་ང་དང་དབུགས་ཅེས་ཆོ་ནོག་པ། ཕི་ལོགས་གཅིག་ནང་ལོགས་གཅིག་འཐེན་ན་ནང་པོ་གཅིག་ཟེར་ཡང་སེ་མི་ཀྲུ་ཞིག་ནི་གཅིག་ཟེར་རྩི་བས་ཟེར་ནོག། ཡང་དེ་ནི་ནོ་ཀུང་ཡས་པ་ནས་ཕི་ལོགས་གཅིག་ནང་ལོགས་གཅིག་འཐེན་ན་ཡང་པོ་གཉིས་ཟེར། ཡང་ཡོད་མ་ནི་ཕི་ལོགས་གཅིག་ནང་ལོགས་གཅིག་གསུམ། དེ་ཙོགས་ཟེར་21་ཚུགས་པ། དེ་ནས་དབུགས་པོ་ཕི་ལོགས་ཆ་ར་ནང་ལོགས་ཆ་དེ་ག་དམིགས་པ་ལྟ་དེ་བོ་སོང་། དེ་དེ་ཅོན་ཅོན་བན་ཆ་དེ་ང་དང་སེམས་མོ་མ་ཡང་ས་དེ་ནས་ག་དབུགས་པའི་ག་དེ་ནས་ཅི་ག་སེམས་པོ་ན་ས་ནོག། འོ་དེ་མང་པོ་མང་པོ་སྦྱངས་དེ་དེ་མ་ན་ས་མ་ནོག། དེ་ཐབས་གཅིག་གི་ནོག། དེ་ང་དང་དབུགས་འབྱུང་རྔུབ་ཞུ་ནོག། དེ་དེ་སྟེང་ནས་ད་ང་དང་ཅི་ག་ཅོ་ན་བ་དོ་ད་ཡང་ཙ་པིག་རྒྱས་པ་ཙོགས་ཅོ་ན་དེ་ནས་སངས་རྒྱས་སི་སྐུ་ཞིག་ཆེ་ཆུང་ཚད་མ་ཅིག་རང་མདུན་ལ་བོར་བོར་ཙོགས་ཅིག་མ་གཞི་གཅིག་པོ་ན་འདྲེ་ནོག། མེ་ཏོག་ཞིག་བོར་སྟངས་འདྲེ་ནོག། ཡ་དེ་ནི་ཨ་བ་མ་ཇི་སྐུ་པར་བོར་སྟངས་འདྲེ་ནོག། ཡིན་ནའང་སངས་རྒྱས་སི་སྐུ་མདུན་བོར་ན་ང་དང་ཚོགས་བསོད་ནམས་པོ་མ་བསགས་ནོག། སོགས་པ་ས་ད་སངས་རྒྱས་སི་སྐུ་ཅིག་ང་དང་མཐོ་གང་ཙོགས་ཤིག་བཞུགས་སུ་ཡོད་ན་དེ་ན་བོ་དེ་སེམས་ནས་འཆར་བཅུག་དགོས་ས་ནོག། དེ་ན་བོ་སེམས་ནས་འཆར་བཅུག་དེ་ཆེན་མོའང་ཆགས་དགོས་ས་མ་ནོག། ཆུང་ངུའང་ཆགས་དགོས་ས་མ་ནོག། ནག་པོའང་ཆགས་དགོས་ས་མ་ནོག། དཀར་པོའང་ག་ཟུག་གི་དེ་ན་ཡོད་ཀ་ན་སེམས་ནས་ཤར་བཅུག་དགོས་ས་ནོག། ཤར་བཅུག་དེ་ག་སེམས་པོ་ཨང་ཡོང་བ་ཆ་མ་ཡང་མ་ཤོད་དེ་ག་སང་དང་སེམས་པོ་དམིགས་པ་ལྟ་དེ་བོར་དགོས་ས་ཡིན། དེ་བོར་ན་མཉམ་པོ་ཡང་མ་ནི་ང་དང་སེམས་པོ་ཡང་སྟེ་ཆ་ལ་ཁྲོ་མ་ཆ་རུང་རེད། ག་རེ་ཁམས་པ་ཆ་རུང་རེད། གཉེན་དྲུང་པོ་ཆ་ཀ་རུ་ཆ་ཀ་རུ་ཆ་མི་ཀོ་ལུང་སྤོ་ཙོགས་ནོག། དེ་ག་ན་སྟེ་མེད་ཀ་ནོག། དེ་ནས་རེས་འགའ་རེ་ཐིབ་སྟེ་ཐིབ་སྟེ་ཐིབ་སྟེ་གཉིད་ཡོང་ནོག། སོང་པ་དེ་ག་ན་སྟེ་མེད་ཀ་ནོག། ད་འོ་དེ་ཕི་ལོགས་ཆར་བའི་མིག་ཏུ་ལྟ་ཞིག་ད་གན་པོ་ལ་ཤེས་བཞིན་ཟེར་ནོག། ཤེས་བཞིན་ནང་ང་དང་བརྗོད་མེད་ར། འོ་ད་དམིགས་པ་རྩེ་གཅིག་ཏུ་བོར་ཤེས་པོ་ལ་དྲན་པ་དང་དྲན་པ་དང་ཤེས་བཞིན་འོ་ས་ནོག། འོ་ད་དེ་ནི་ད་ཐིབ་སྟེ་ཐིབ་སྟེ་ཆ་རང་ཡང་འོ་དེ་སེམས་མི་སྤྲུལ་ཡ་ཐིབ་པ་རག་བསམ་སྟེ་ང་དང་དེ་བ་ནང་བརྟག་པོ་རོགས་སོང་། འོ་དེ་ཚོ་ཆོས་དེ་སེམས་པོ་འཁྲུལ་ཆུང་ཙོགས་ནོག་པ་ཧེ། དེ་བ་ཨང་བ་ཆ་མ་ཅིག་ཨིང་བ་ཆ་མ་ཅིག་དེ་ཚོ་དེ་མགོ་མ་ད་མ་ནི་སྐར་མ་1་རེ་ཙོགས་ཤིག་འདུག་ཡང་ན་མོ་ཀ་ནི་ངན་ཅན་དེ་ནི་ཀུ་ལེ་ཀུ་ལེ་སྐར་མ་2་སྐར་མ་3་སྐར་མ་4་དེ་ནི་ང་དང་ཆུ་ཚོད་ཕེད་དེ་ནི་ཆུ་ཚོད་1་དེ་ནི་དེ་སྒོམ་དུ་སྒོམ་དུ་ཆ་ནང་ད་མ་ཟླ་ཟླ་ལོ་ལོ་དམིགས་པ་གཅིག་གཅིག་ག་སེམས་གཏད་དེ་འདུག་ཡང་ན་འོ་དེ་ཞི་གནས་ཟེར་ནོག། ཧེ་དེ་བ་འཇོག་སྒོམ་བྱོས་ནོག་སོང་ཨ། ད་ལྷག་མཐོང་ཟེར་ན་ད་དེ་སེམས་མི་གཅིག་འོ་ན་ཆ་ཐོབ་སྟེ་ནོག། ཐོབ་སྟེ་དེ་དེ་པ་བརྟན་པོ་སོང་སྟེ་དེ་ཟིན་ད་དེ་ནི་ཆོས་ཚང་མ་བདེན་པར་འདུག་བ་མི་ནུག། བདག་མེད་པ་ཡིན་ནོག་མི་ནོག། མི་རྟག་པ་ཡིན་ནོག་མ་ནོག། ཡིན་ན་ག་ཟུག་ཡིན་ནོག། དེ་ད་སེམས་པོ་དམིགས་པ་ཅི་ཡ་ལྟ་དེ་བོར་ཏེ་དེ་ག་བརྟག་དཔྱད་བྱེད་ཅེས་སི་བློ་བོ་ལ་ལྷག་མཐོང་ཟེར་ནོག། ཧེ་དེ་བ་བི་པ་ཤ་ན་ཟེར་ནོག། ཨ་བ་ཤ་མད་ཟེར་ནོག། ཧིན་དི་ན་ཞི་གནས་པོ་ལ་ཤ་མད་ཟེར་ནོག། ལྷག་མཐོང་པོ་ལ་བི་པ་ཤ་ན་ཟེར་ནོག། འོ་དེ་གུན་དེ་ནི་ང་དང་སྒོམ་འོ་ས་ནོག་འོ་མ་ཟེར། དེ་འོ་མ་ལ་ལོག་པའི་ཡུལ་ལ་གཡེང་བ་ཞི་བྱེད་ཅིང་། ལོག་པ་ཟེར་ན་ད་བདག་མེད་མཁན་བ་དང་བདག་ཏུ་འཛིན་ན་ནོག། བདེན་པར་མེད་མཁན་བ་དང་བདེན་པར་འཛིན་ན་ནོག། རྟག་པར་མེད་མཁན་བ་དང་རྟག་པར་འཛིན་ན་འོ་དེ་ཚང་མ་ལོག་པའི་ཡུལ་ཡིན་ནོག། ཁྱེད་ཚ་རང་རྟག་པར་འཛིན་ཅེས་བདག་ཏུ་འཛིན་ཅེས་བདེན་པར་འཛིན་ཅེས་འོ་དེ་ཚང་མ་ལོག་པའི་ལམ་མིན་ནོག། ལོག་པའི་ཡུལ་ལམ་ལོག་པའི་ལྟེ་བ་ལ་གཡེང་བ་ཞི་བྱེད་ཅིང་ད་སེམས་པོ་ཡང་དེ་འདུག་པ་དུས་རྒྱུན་ང་དང་དེ་བོ་མེད་མཁན་ཆ་ཅེས་པའི་ཞི་ན་སྒོམ་མོ་ས་ནོག་འོ་མ་ས་ནོག། དེ་ནི་ཡང་དག་དོན་ལ་ཚུལ་བཞིན་དཔྱོད་པའི་ཡང་དག་དོན་ཟེར་ན་མཉམ་པོ་ད་དངོས་པོའི་གནས་ལུགས་ཅི་ཡིན་ངོ་མ་པོ་ལ་ཚུལ་བཞིན་དཔྱོད་ཡ་མཉམ་པོ་ལྷག་མཐོང་ཟེར་མཁན་པོ་འགྱུར་རེ་ནོག། དཔྱོད་པ་ཡིས་དེ་ནི་ཞི་གནས་ལྷག་མཐོང་འོ་ད། ཞི་གནས་གཅིག་པོ་སྒོམ་སྟེ་འགྲིག་ཡ་མ་ནོག། ལྷག་མཐོང་དགོས་ས་ནོག། ལྷག་མཐོང་གཅིག་པོ་སྒོམ་སྟེ་འགྲིག་ཡ་མ་ནོག། ཞི་གནས་སྒོམ་སྟེ་ཟུང་དུ་འབྲེལ་དགོས་ས་ནོག། ཟུང་དུ་འབྲེལ་ཟེར་ན་མཉམ་པོ་འབྲེལ་བའི་ལམ། འོ་མྱུར་དུ་རྒྱུད་ལ་སྐྱེ་བར་བྱིན་གྱིས་རློབས། དེ་བླ་མ་དང་ཡི་དམ་ངོས་ནས་མགྱོགས་པ་མགྱོགས་པ་ངའི་རྒྱུད་ལ་དེ་ཚོ་དེ་ནི་ཞི་གནས་དང་ལྷག་མཐོང་ཟུང་དུ་འབྲེལ་མཁན་ལམ་པོ་རྒྱུད་ལ་སྐྱེ་བཅུག་པ་མཛད་ཟེར་ཞུ་བ་ཕུལ་ཏེ་ནོག་པ་ཧེ། འོ་ད་ལོག་པའི་ཡུལ་བོ་ཐུ་བ་ལོག་པའི་ཡུལ་ཟེར་ན་ང་དང་བདག་མེད་པ་ལ་བདག་ཏུ་འཛིན་ཅེས། བདེན་པར་མེད་པ་ལ་བདེན་པར་འཛིན་ཅེས། མི་རྟག་པ་ལ་རྟག་པར་འཛིན་ཅེས། མི་གཙང་བ་ལ་གཙང་བར་འཛིན་ཅེས། འོ་ཚང་མ་ལོག་པ་ཡིན་ནོག། འོ་དེ་གཡེང་བ་འདི་བ་ལ་སེམས་ཡེངས་སེ་འདུག་ཅེས་པོ་མེད་མཁན་ཆ་པའི་ཞི་གནས་སྒོམ་མོ་ས་ནོག། འོ་ཡ། དེ་ནས་ཡང་དག་དོན་ལ་ཚུལ་བཞིན་དཔྱོད་པའི་ཡང་དག་དོན་ད། དངོས་པོ་ཚང་མའི་གནས་ལུགས་ངོ་མ་པོ་ལ་ཡང་དག་པའི་དོན་ཟེར་ནོག། དེ་བོ་ལ་དེ་ཚུལ་བཞིན་དུ་དང་བརྟག་དཔྱད་བཅོ་དེ་བཅོ་བ་ལ་ལྷག་མཐོང་ཟེར་ནོག། ཚུལ་བཞིན་དཔྱོད་པ་ཡིས་དཔྱོད་དེ་ནི་ཡུལ་དྭོགས་པ་སྟེ་དཔྱོད་དང་དཔྱོད་ལ་བརྟག་དཔྱད་བཅོ་བཅོ་དེ་ནོག་ཧེ། དེ་ནས་ཞི་གནས་ལྷག་མཐོང་ཟུང་ད་དེ་ཞི་གནས་གཅིག་པོ་མན་མཁན་ལྷག་མཐོང་ཡོད་མཁན་ལྷག་མཐོང་གཅིག་པོ་མན་མཁན་ཞི་གནས་ཡོད་མཁན་གཉིས་ཀ་ཟུང་དུ་འབྲེལ་བའི་ལམ་མགྱོགས་པ་ངའི་རྒྱུད་ལ་སྐྱེ་བར་དེ་ནས་བླ་མ་དང་ཡི་དམ་ཚང་མས་བྱིན་གྱིས་བརླབ་ཏུ་གསོལ་མ། ད་ཞི་གནས་སྒོམ་ཅེས་ལ་ང་དང་དེ་ནས་སེམས་ལ་སྙོམས་འཇུག་དགུ་ཟིན་ཡོད་ད་ང་དང་སེམས་གནས་བྱེད་ཐབས་དགུ་ཡོད་ཀྱང་རུང་། འོ་ཡ། འོ་དེ་ཚང་མ་ཅི་ཡ་ཅོ་ས་ནོག། སེམས་གནས་སྙོམས་འཇུག་དགུ་བ་སྦྱང་དགོས་ས་ནོག། འཇུག་སེམས་གནས་སྙོམས་འཇུག་དགུ་པོ་ཅི་ནོག་ཟེར་ན། སེམས་འཇོག་པ། རྒྱུན་དུ་འཇོག་པ། ལམ་དུ་འཇོག་པ། ཉེ་བར་འཇོག་པ། དུལ་བར་བྱེད་པ། ཞི་བར་བྱེད་པ། རྣམ་པར་ཞི་བར་བྱེད་པ། རྩེ་གཅིག་ཏུ་བྱེད་པ། སེམས་མཉམ་པར་འཇོག་པ། འོ་དེ་དགུ་པོ་ལ་སེམས་གནས་སྙོམས་འཇུག་དགུ་ཟེར། གོ་མ་ད་ཨང་ཡོང་ཆ་མ་ཆ་ཆ་བོར་ཅེས་པོ་ལ་སེམས་འཇོག་པ། རྒྱུན་དུ་འཇོག་པ་ཟེར་ན་ད་དེ་རྒྱུན་མཐུད་དེ་ད་གོ་མ་སྐར་མ་1་ཡོང་ན་དེ་ནས་སྐར་མ་2་དེ་ནས་སྐར་མ་3་དེ་ནས་སྐར་མ་4་དེ་ནས་དུས་ཚོད་དེ་ནས་ཆུ་ཚོད་ཕེད་དེ་ནས་ཆུ་ཚོད་1་དེ་ནས་ཉི་མ་1་དེ་ནས་ཉི་མ་2་དེ་ནས་ཞག་མ་15་དེ་ཚོ་ང་ད་ཡོང་བ། འོ་ཙོགས་པོ་ལ་རྒྱུན་དུ་འཇོག་པ། ལམ་དུ་འཇོག་པ་ཟེར་ན་སེམས་ཡང་ཡན་མ་ཞིག་ཡང་དེ་ག་དམིགས་པ་ལྟ་བདེ་བོ་ཞིག་ཉེ་བར་འཇོག་པ་དང་དེ་མང་སང་དེ་དྲག་དྲག་བྱེད་ཅིག་ཞི་བར་བྱེད་པ་དང་སེམས་ནང་དང་བསམ་པ་ཆ་ག་ཆོག་སོང་འཁོར་རྒྱུ་མེད་མཁན། འོ་ཡ་རྣམ་པར་ཞི་བར་བྱེད་པ་དེ་ཞིང་བསྟན་པ་དེ་ང་དང་སེམས་པོ་ཞི་བ་དང་དུལ་བ་དེ་མི་སེམས་མང་བ་ཡང་མ་ཞི་བ་བོར་བྱེད་དེ་རྩེ་གཅིག་དེ་དེ་ཡང་པ་ད་སེམས་པོ་ད་ག་ཟུག་ཞིག་ག་སངས་རྒྱས་སི་སྐུ་ཡིན་འགྲོ། ཡང་ད་མེ་ཏོག་པདྨ་ཅིག་ཡིན་འགྲོ་ཅིག་ཀ་ཀ་དམིགས་པ་ལྟ་སྟེ་ཐད་ཀ་འདི་ག་རྩེ་གཅིག་ཏུ་གནས་སོང་ན་རྩེ་གཅིག་ཏུ་བྱེད་པ། དེའི་སྟེང་ནས་སེམས་མཉམ་པར་འཇོག་པ་ཟེར་གྱི་ད་དགུ་པ་བ་དེ་ལ་བརྟེན་ནས་ང་དང་ཞི་གནས་ངོ་མ་བ་རྒྱུད་ལ་སྐྱེ་ནོག། སྐྱེ་ན་མཉམ་པོ་ཨི་ཀ་དེ་ནས་ང་དང་ཅི་ཡ་ཟེར་ན་ལུས་ཤིན་སྦྱངས་དང་སེམས་ཤིན་སྦྱངས་གཉིས་ཐོབ་པ་ནོག། ལུས་ཤིན་སྦྱངས་ད་ང་དང་ལུས་པོ་ཅི་ཡ་མེད་ང་དང་བདུན། ཅི་བདུན་ལོ། རྣམ་སྣང་ཆོས་བདུན། རྣམ་སྣང་ཆོས་བདུན་ནི་ང་དང་དེ་སློབ་སྦྱོང་མཛད་དེ་དེ་ན་ན་དེ་བན་ཆ་གཟུགས་པོ་ཙམ་དེ་ག་བོར་ནང་བོར་ཉན་ནོག། དེ་མ་ཟད་པ་སྐྱིད་པོ་ནོག་ད་དེ་ཚོ་ན་ཁ་འུར་བཏང་ཅི་ཚོ་སེམས་སྐྱིད་མོ་དེ་ལུས་ཤིན་སྦྱངས་ཟེར་ནོག། དེ་ནི་སེམས་ཤིན་སྦྱངས་ཟེར་ན་ད་སྒོམ་དེ་སྒོམ་དེ་བན་ཆ་སེམས་དང་དམིགས་པ་གཅིག་ཡ་ས་དེ་དེ་ག་བོར་ཉན་ནོག་ཙམ་བོར་དགོས་ནོག། དེ་ཅི་ཡ་ནི་མཉམ་པོ་དེ་སེམས་ན་མ་སྐྱིད་པོ་ནོག་དེ་སེམས་ཤིན་སྦྱངས་ཟེར་ནོག། འོ་དེ་ད་ལུས་ཤིན་སྦྱངས་སེམས་ཤིན་སྦྱངས་བདེ་བ་དེ་ཚོ་ཐོབ་པ་ནོག་ད་ཞི་གནས་སྒོམ་ན། ཧེ། འོ་དེ་འོ་མ་དེ་ད་དེ་སེ་ང་དང་འདུག་ད་གསུམ་པ་ད་ང་དང་མདོ་ཚར་ཏེ་སྔགས་ལམ། མདོ་བོ་ལ་སྔགས་ལམ་ནན་མ་བཏང་སོང་། འོ་དེ་ཐབས་ཅེས་པའི་ལ་དེ་ནི་ང་དང་སྔགས་ལམ་ལ་འཇུག་པར་སྨོན་པ་གཅིག་བཅོས། སྔགས་ཀྱི་དམ་ཚིག་དང་སྡོམ་པ་སྲུང་བར་སྨོན་པ་གཉིས། སྨོན་པ་ནི་དོར་བ་བྱེད་ཅེས། དེ་ནི་བསྐྱེད་རྫོགས་ཀྱི་རིམ་པ་གཉིས་ལ་སློབ་པར་བསྒོམ་པ་དང་གསུམ་འདུག་པ། ད་དང་པོ་སྔགས་ལམ་ལ་འཇུག་པར་སྨོན་པ་བོ་ལ་རྩ་བ། ཐུན་མོང་ལམ་སྦྱངས་སྣོད་དུ་གྱུར་པ་ན། ཐེག་པ་ཀུན་གྱི་མཆོག་གྱུར་རྡོ་རྗེའི་ཐེག། སྐལ་བཟང་སྐྱེ་བོའི་འཇུག་ངོགས་དམ་པ་དེར། བདེ་བླག་ཉིད་དུ་འཇུག་པར་བྱིན་གྱིས་རློབས། ཐུན་མོང་ལམ་སྦྱངས་ཟེར་མཁན་པོ་དག་ས་ང་དང་དེ་ནི་དལ་འབྱོར་རྙེད་དཀའ། འཆི་བ་མི་རྟག་པ། ལས་རྒྱུ་འབྲས། ཡ་དེ་ནི་འཕགས་པའི་བདེན་པ་བཞི། འཕགས་ལམ་ཡན་ལག་བརྒྱད། འོ་དེ་ཚང་མ་ཐུན་མོང་བ་རང་ཉན་ཐོས་སང་འོག་མ་ནོག། རང་རྒྱལ་ལ་འོག་མ་ནོག། ཐེག་ཆེན་ལ་འོག་མ་ནོག། དེ་ནི་དེ་ཙོགས་ལ་དེ་འོ་དེ་ཚང་མ་ནམ་ཡང་སྣོད་དུ་གྱུར་པ་ད་དུང་རང་རྒྱུད་ལ་རྒྱལ་ལ་སྦྱངས་ཏེ་རྒྱུད་ལ་སྐྱེས་པ་ན་དེ་ནི་ཐེག་པ་ཀུན་གྱི་མཆོག་གྱུར། ད་ཐེག་པ་ང་དང་ཅིག་ད་ནི་གསུམ་ཡོད་པ་མེད་ན་ཉན་ཐོས་ཀྱི་ཐེག་པ་རང་རྒྱལ་གྱི་ཐེག་པ་ཐེག་ཆེན་གྱི་ཐེག་པ། ད་ཐེག་ཆེན་གྱི་ཐེག་པ་ལ་ང་དང་མདོའི་ཐེག་པ་དང་སྔགས་ཀྱི་ཐེག་པ་གཉིས་ཡོད། དེ་ན་མཆོག་ཏུ་གྱུར་པ་སྔགས་ཀྱི་ཐེག་པ་ཡིན་ནོག་འོ་མ་ལོ། འོ་དེ་བ་རྡོ་རྗེ་ཐེག་པའང་ཞུ་ཡ་ནོག་སྔགས་ཀྱི་ཐེག་པའང་ཞུ་ཡ་ནོག་རྡོ་རྗེ་ཐེག་སྐལ་བཟང་སྐྱེ་བོའི་འཇུག་ངོགས་དམ་པ་དེ། འོ་ད་དེ་བསོད་བདེ་ཅན་ནི་མི་ཀུན་ནི་དེ་ནས་སངས་རྒྱས་གོ་འཕང་ཐོབ་ཅེས་སི་ལམ་ཡོད་དེ་མེད་དེ་བོ་ཡིན་ནོག་འཇུག་ངོགས་འཇུག་ངོགས་ཟེར་ན་ལམ་རྟོགས་པར་ཞུ་ནོག་ཧེ། དམ་པ་དེ་མ་མཆོག་ཏུ་གྱུར་པ་དེར་བདེ་བླག་ཉིད་དུ་འཇུག་པར་བྱིན་གྱིས་རློབས། ང་དེ་ཚོ་ལམ་ལ་རྒྱལ་ལ་བཅོས་ཏེ་དེ་ནི་འཇུག་ཐུབ་པར་ཤོག་ཟེར་ནས་ང་དང་དེའང་སྨོན་ལམ་དང་བཏབ་པ་མཛད་འདུག་བ། འོ་དེ་ད་སྔགས་ཀྱི་དམ་ཚིག་དང་སྡོམ་པ་སྲུང་བ་ལ་སྨོན་པ་ལ། དེ་ཚེ་དངོས་གྲུབ་རྣམ་གཉིས་འགྲུབ་པའི་གཞི། རྣམ་དག་དམ་ཚིག་སྡོམ་པ་སྲུང་བ་ལ། བཅོས་མ་མིན་པའི་ངེས་པ་ཉིད་གྱུར་ནས། སྲོག་དང་བསྡོས་ཏེ་སྲུང་བར་བྱིན་གྱིས་རློབས། ད་ལྟའི་ད་སོ་སོ་ང་དང་ཅི་ཡ་ཅི་ཡ་ནི་མཉམ་པོ། རྡོ་རྗེ་ཐེག་པའི་ང་དང་སློབ་སྦྱོང་ཉམས་ལེན་མཛད་ནི་མཉམ་པོ། དངོས་གྲུབ་རྣམ་གཉིས་ཟེར་ད་དངོས་གྲུབ་རྣམ་གཉིས་པོ་ལ། མཆོག་གི་དངོས་གྲུབ་དང་ཐུན་མོང་གི་དངོས་གྲུབ་གཉིས་ཡོང་ནོག་ཧེ། ད་མཆོག་གི་དངོས་གྲུབ་ཟེར་ན་སངས་རྒྱས་གོ་འཕང་ཞིག་ཡོང་ནོག་ཐུན་མོང་གི་དངོས་གྲུབ་ཟེར་ན་ད་དངོས་གྲུབ་བརྒྱད་ཡོང་། རལ་གྲིའི་དངོས་གྲུབ་ཟེར་ཙོགས། སློབ་མའི་དངོས་གྲུབ་ཟེར་ཙོགས། རྐང་མགྱོགས་ཀྱི་དངོས་གྲུབ་ཟེར་ཙོགས། ད་དངོས་གྲུབ་བརྒྱད་ཡོང་། དེ་ཐུན་མོང་གི་དངོས་གྲུབ་ད་དེ་ཕྱི་པ་བ་ནང་ཡོད་ཀྱག་ནོག་མཆོག་གི་དངོས་གྲུབ་པོ་ང་དང་ནང་པའི་ནང་ན་ཐེག་པ་ཆེན་པོ་པ་ལ་མ་ནི་མེད་ཀྱག་ནོག་དངོས་གྲུབ་རྣམ་གཉིས་འགྲུབ་པའི་གཞི་ཟེར་ད། མཆོག་གི་དངོས་གྲུབ་དང་ཐུན་མོང་དངོས་གྲུབ་རྣམ་གཉིས་འགྲུབ་པའི་གཞི་བོ་ཅི་ནོག་ཟེར་ན། རྣམ་དག་དམ་ཚིག་སྔགས་ཀྱི་དེ་ང་དང་སྡོམ་པ་ཡོང་ནོག་པ་ཧེ། སྔགས་སྡོམ་མེད་ལ། འོ་དམ་ཚིག་སྡོམ་པ་སྲུང་བ་ལ་བཅོས་མ་མིན་པའི་ངེས་པ་ཡོད། ད་དེ་ཁ་ཙམ་མ་ཡིན་པ་སྙིང་ཁོང་རུས་པའི་གཏིང་ནས་སྲུང་ཅེས་ལ་བཅོས་མ་མིན་པ་ཅང་ངེས་པ་ངེས་འོ་ད་དེ་རྒྱལ་ལ་བཅོས་ཏེ་མ་སྲུང་ན་མ་ནི་མི་འགྲོ་བསམ་ག་ནས་དེ་ཚོ་སེམས་པ་ཏན་ཏན་དེ་ཐོབ་ནས་སྲོག་དང་བསྡོས་ཏེ་སྲུང་བར་བྱིན་གྱིས་རློབས། རང་སྲོག་ས་ནང་ཆ་ཡིན་ན་དེ་སྔགས་ཀྱི་དམ་ཚིག་དང་སྡོམ་པ་འུ་ན་མ་ག་ལ་སྲུང་ཅེས་པོ། དེ་ནི་བླ་མ་དང་ཡི་དམ་ལྷ་ཚང་མས་དེ་ཚོ་བསྒྱུར་བཅུག་པ་མཛད་ཟེར་ནས་ང་དང་གསོལ་བ་བཏབ་སྟེ་ཞུ་བ་ཕུལ་ཏེ་ནོག་ཧེ། འོ་དེ་ཐུགས་ལ་བོར་ར་ཟེར། ད་དེ་ནི་གསུམ་པ་པོ། བསྐྱེད་རྫོགས་ཀྱི་རིམ་པ་གཉིས་ལ་སློབ་པར་སྨོན་པ་ཟེར་ཏེ། དེ་ན་རྒྱུད་སྡེའི་སྙིང་པོ་རིམ་གཉིས་ཀྱི། གནད་རྣམས་ཇི་བཞིན་རྟོགས་ནས་བརྩོན་པ་ཡིས། ཐུན་བཞིའི་རྣལ་འབྱོར་ཚོགས་ལ་མི་གཡེལ་བ། དམ་པའི་གསུང་བཞིན་སྒྲུབ་པར་བྱིན་གྱིས་རློབས་ཟེར། ད་དེ་སྟེང་ནི་རྒྱུད་སྡེའི་སྙིང་པོ་རྒྱུད་སྡེ་པོ་ལ་བྱ་རྒྱུད་སྤྱོད་རྒྱུད་རྣལ་འབྱོར་རྒྱུད་རྣལ་འབྱོར་བླ་ན་མེད་པའི་རྒྱུད་དང་བཞི་ཡོད་ཀྱག་ནོག་ཧེ། ཇི་བཞིན་བྱ་རྒྱུད་ཀྱང་གཉིས་པ་པོ་ལ་སྤྱོད་རྒྱུད་ཀྱང་གསུམ་པ་ལ་རྣལ་འབྱོར་རྒྱུད། རྣལ་འབྱོར་བླ་ན་མེད་པའི་རྒྱུད་ཟེར་ད་རྒྱུད་སྡེའི་སྙིང་པོ་ད་ལྟའི་རྒྱུད་སྡེ་ཚང་མའི་སྙིང་པོ་བོ། བསྐྱེད་རིམ་དང་རྫོགས་རིམ་དང་རིམ་པ་གཉིས་ཡོང་ནོག་ཧེ། བསྐྱེད་པའི་རིམ་པ་དང་རྫོགས་པའི་རིམ་པ་ཟེར་ཉག་འོ་དེ་གནད་རྣམས་ད་ལྟའི་དོན་དག་ཚང་མ་དེ་གནད་འགག་ཚང་མ་ཇི་བཞིན་སོང་ན་ད་བསྐྱེད་རིམ་ཡིན་ན་དེ་ཀ་ཟུག་ཡིན། བསྐྱེད་རིམ་སྒོམ་ན་ཀ་ཟུག་སྒོམ་མ་སོང་། ཀ་བོ་བསྐྱེད་རིམ་ཡིན། ཀ་བོ་རྫོགས་རིམ། དེ་འུན་ཇི་བཞིན་རྟོགས་ནས་མ་ནོར་མ་འཁྲུལ་ལ་དང་ཧ་གོ་ནས་བརྩོན་པ་ཡིས་ཐུན་བཞིའི་རྣལ་འབྱོར་ཚོགས་ལ་ད་ང་དང་སྒོམ་རྒྱབ་པ་ནོག་པ། ཐུན་བཞི་བཅོས་ཏེ་ཡ་ཐུན་དྲུག་བཅོས། ཐུན་དྲུག་བླ་མའི་རྣལ་འབྱོར་ཞེས་མིན་ན་དེ་ཚོ་བ་ཐུན་བཞི་བླ་མའི་རྣལ་འབྱོར་ནོག་ཚོགས་ལ་མི་གཡེལ་བ། དམ་པའི་གསུང་བཞིན་སྒྲུབ་པར་བྱིན་གྱིས་རློབས། འོ་ད་དབང་ནང་དེ་ནས་སྡོམ་པ་རྒྱུད་བཤད། དེ་ནས་སྔགས་ཀྱི་སྡོམ་པ་སལ་ལ་མཛད་མཁན་ནི་བླ་མའི་བཀའ་ཟུར་གསུང་བཀའ་ནང་བཞིན་དེ་ཚོ་སྒྲུབ་ཐུབ་པ་ཞིག་བླ་མ་དང་ཡི་དམ་ལ་ཡིས་མཛད་དུ་གསོལ། བྱིན་གྱིས་བརླབ་ཏུ་གསོལ་མ་དེ་ནོག་ཡ་ཡི་དིང་དེ་ཚུགས་པ་བོར་ར་མཛད་ཧེ། འོ་དེ་བོར་སལ། དེ་ངས་ཞུ་ན་དེ་ཅི་རྒྱས་པ་ངས་ས་བསམ་ན་དེ་ཕི་ཏོག་གི་ཆུ་ཚོད་8པའི་སྐབས་ཟུམ་གཟིགས་ས་ཙང་དང་དེ་འོང་དུ་ཟུམ་ཧེ། དེ་ན་དེ་ནི་རྒན་ཚུལ་ཁྲིམས་བཟང་པོ་ལས་གསུང་བ་མཛད་ནོག་ཁོང་རྒྱས་པ་གསུང་བ་མཛད་དུ་ས་ན་མཛད་དུ་སོང་དོན་དོན་ད་སུས་གསུང་ན་དུ་ང་དང་དུས་ཕིང་དེ་ས་ན་མཛད་ན་རང་ཁེ་ཚང་ཡོད་མཁན་ནོག་ཐོས་པ་གཏི་མུག་མུན་སེལ་སྒྲོན་མེ་ཡིན། རྐུན་པོ་ལ་སོགས་མི་མཁྱེན་ནོར་གྱི་མཆོག་མོ་རང་དང་རྣམ་ཅོག་ཚོར་ཤེས་པོ་ང་དང་དེ་ནི་ནང་མུན་འགྲིག་པོ་མེད་མཁན་ཆེ་ཆེ་ཕི་འོ་ཙོག་པོ་ནོག་འོ་ཅིག་འདུག་བཏང་ན་ནང་ན་ཅ་ལག་ཅིག་ཡོད་ན་ཁྲ་ས་ལེ་མཐོང་བ་ནོག་པ། དེ་ཚོ་ང་དང་ཐོས་པ་མཛད་ན་ཤེས་བྱའི་གནས་ཚང་མ་ཁྲ་ས་ལེ་ཤེས་ས་ནོག་སྒྲོན་མེ་ཡིན། འོ་རྐུན་པོ་ད་ང་དང་ཕི་ལོག་བེ་ནེག་བསགས་ཏེ་ཡོད་ན་ཉེ་རང་ཉེ་རང་དེ་ནི་འབུམ་མང་པོ་བསགས་ཏེ་ཡོད་ན་ཞག་ཅིག་བླ་མ་སྟོར་རང་ཧྲིལ་ཅེས་ནོག་ཞག་ཅིག་ཇག་པ་ཡོངས་ཏེ་ལྐོག་སྟེ་རང་བསད་དེ་བེ་ནེག་ལྐོག་ཏུ་ཁྱེར་རང་ཧྲིལ་ཅེས་ནོག་ཞག་ཅིག་དེ་ནི་རྐུན་མ་ཡོངས་ཏེ་རྐུས་བཏང་ཁྱེར་རང་ཧྲིལ་ཅེས་ནོག་ད་ཡིད་ཀྱི་བུ་དེ་ཙོགས་མེད་ནོག་ཡོན་ཏན་ནི་ནོར་བུ་ཙམ་ཞིག་དེ་ང་དང་བསགས་ན་བསགས་ཉན་ན་ནོག་ཙམ་ཞིག་མེད་བཏང་ན་མང་སང་འཕེལ་ཏེ་འཕེལ་ཏེ་ཆ་ནོག་འོ་སོང་པ་སང་དེ་ནས་རྐུན་པོ་ལ་སོགས་མི་ཁྱེར་ད་ནོར་ཚང་མའི་ནང་རྒྱལ་ཆོག་པོ་ཐོས་པ་ཡིན་མོ་ཅང་ཐོས་པ་མེད་ན་སློབ་སྦྱོང་མཛད་ཅེས་པོ་ཧེ། དེ་ཉིད་ཅག་དུས་ཚོད་ད་མང་པོ་ཞིག་ཅི་ཡ་ཆ་གྲུབ་པ་ཡིན་ན་དེ་བ་སྣང་མེད་མ་མཛད་ད། ད་དེ་ཁ་ཏ་ལྷེ་འདུག་མཁན་ཚང་གི་ཤ་འདུག་ཡོད་པ་བ་མ་ས་མ་དེ་ནི་བདེན་པ་རང་པ་རང་ཚ་ན་རྣམས་དེ་ཉིད་ཅག་སློབ་སྦྱོང་མཛད་ན་ཉིད་ཅག་ཕན་ཐོགས་ཀྱང་ནོག་གསུང་ཀ་ནི་དགེ་བཤེས་དང་མཁན་པོ་དང་ ཡ་དེ་ང་ཞ་ཚོ་ཀུན་ན་ཕན་ཐོགས་དམིགས་བསལ་ཅང་མེད་ཀྱང་ནོག། ཡིན་ན་སློབ་སྦྱོང་ཅི་ཡ་ཅོས་ཏེ་ཚོ་ཁོ་ཅིག་ཕན་ཐོགས་ད་ཡོང་ད་ཡོང་ཆོག་པ་ཧ་ལ། ཡིན་ན་དམིགས་བསལ་ཅིག་ཅང་ཡུལ་ར་མེད་ནོག། ཉིན་ཅིག་པེ་མ་དམིགས་བསལ་ཡུལ་ར་ནོག། བདེན་པའི་ཚོགས་མང་པོ་མང་པོ་ས་ནས་བཞུགས་ན་བན་ཅེ་མ་ནི་ཆོས་སེ་གནས་ལུགས་ཚང་མ་སྐྱ་ལ་ཅོས་ད་རང་མཁྱེན་ན་ནོག། དེ་ཕྱག་དཔེ་ཀ་ཟུག་ཤིག་ན་དེ་དོན་དག་ཚང་མ་སེམས་མ་ཁྲ་ལམ་ལམ་དེ་ཤར་ར་ནོག། འོ་དེ་ཕི་དེ་སློབ་སྦྱོང་མཛད་ཅེས་པོ་དགའ་བཞིན་སྤྲོ་བཞིན་དུ་མཛད་དོ་སོང་། ཧེ་ཨ་ཇུ་དེ་ནས་མ་ནི། སེམས་བསྐྱེད་ཚོགས་པ་ན་ཐུགས་ཀ་ནམ་མཁའ་ཚང་མ་དང་གཞན་དང་མི་འདྲ་བའི་སློབ་སྦྱོང་ཆ་ནས་སྤྱོད་པའི་ཆ་ནས་ཡ་ཇུ་རྣམ་དཔྱོད་ཀྱི་ཆ་ནས་དེ་བདེན་པ་འོ་ཟུག་ཞིག་ཡོད་ན་དེ་ནས་ཀ་སེམས་བསྐྱེད་ཚོགས་པའི་གྲ་སྒྲིག་མཛད་མཁན་ནང་ཡིན་ན་ཐུགས་ཀ་ནམ་མཁའ་དགེ་བའི་བཤེས་གཉེན་ལྷན་རྒྱས་དང་རིན་པོ་ཆེ་ལྷན་རྒྱས་དང་དེ་ནས་མཁས་པ་ལྷན་རྒྱས་དང་ཚང་མས་འོ་བརྒྱལ་མཛད་མཁན་པོ་དོན་དང་ལྡན་པ་ཞིག་གྱུར་ཤེས་ཡིན་ནོག། དེ་ཉིད་བྱ་བ་ནི་དེ་བ་སྣང་མེད་མཛད་ན་དེ་ནས། ཁོ་ལུང་སྟོང་བ་བི་རུག་དང་ཙོགས་ཤིག་མ་ནི་ཅང་ཅི་ཡ་ཆ་མ་ནོག། འོ་དེ་ལྷན་རྒྱས་ཐུགས་བ་བོར་ར་མཛད་དེ་དེ་ནི་མ་ནི་དགའ་བཞིན་སྤྲོ་བཞིན་དུ་བ་མ་ནི་ད་དེ་སི་ཡ་ཙི་ཉན་ན་མ་ནི་འགྲིག་ཅི་མེད་བསམ་སྟེ་སེམས་མ་བོར་ན་ཁོ་ཅི་ཡ་ཆ་ནོག་ཧེ། འོ་ཡ་ད་ང་དང་ཡི་གེ་མ་ནི་འབད་པ་མེད་པ་དེ་ནི་ཡིད་བཞིན་ནོར་བུ་རང་ཁང་པའི་མདུན་ལ་སླེབས་པ་ཙོགས་ནོག་པ་ཧེ། འོ་དེ་ལྷན་རྒྱས་ཐུགས་བ་བོར་ར་མཛད་དེ་ཡང་མང་པོ་ཞུས་ཡང་ཐུགས་རྗེ་ཁོ་ལ་མ་མཛད་འཇུ་ལེ་ཇུ།